ହାଏ ଦର୍ଶକ ବନ୍ଧୁ, ଯେତେ ବି ଚାଷୀ ଭାଇ ଅଛନ୍, ସମସ୍ତକେ ନମସ୍କାର। ଆଉ ଯେନ୍ ଆଜ୍ଞା ମାନେ ବି ମୋର୍ ଚ୍ୟାନେଲ କେ ପହଲା କରି ଭିଜିଟ କରି କରି ଦେଖୁଛନ୍, ସେ ଆଜ୍ଞା ମାନକେ ବି ନମସ୍କାର। ଆଉ ଗୁଟେ ଥର ସମସ୍ତଙ୍କେ ମୋର୍ ନୂଆଖାଇ ଜୁହାର। ତ ମୁଇଁ ନେଇକରି ମାନେ ଆସୁଛେ ଆପଣ ମାନଙ୍କର ପାଖେ ଯେ ଗତକାଲି ଆଜ୍ଞା ନୂଆଖାଇ ଦିନ ସରକାର ମାନେ ଆମର୍ CM କିଷାନ ଯୋଜନା ପଇସା ପକେଇ ଦେଇଛନ୍। ଆଉ ସେ ପଇସା ଆପଣ ମାନଙ୍କର ପାଖେ ନେଇ ଆଏଲା। ପ୍ରଶ୍ନ ଉଠୁଛେ ଯେ କେନ୍ତା 11ଟାରେ ମାନେ ଗତକାଲି ମୁଇଁ ଭିଡିଓ ଗୋଟେ ଅପଲୋଡ କରିଥିଲି, 11ଟାରେ ଛାଡ଼ି ପଇସାଟା ଛଡ଼ା ହେଲା। କିନ୍ତୁ ଆଜ୍ଞା NFT ହିସାବରେ ଆସିଛେ ପଇସା, ତ ଆପଣ ମାନଙ୍କର ଆକାଉଣ୍ଟ କେ ପଳେଇ ଆସିଛେ ପଇସା। NFT ହିସାବରେ ଯେନ୍ ପଇସା ଆସିଛେ, ହେଥିର୍ ଲାଗି ଆପଣଙ୍କୁ କାଣା କରବାକେ ପଡବା ଆଜ୍ଞା? 24 ଘଣ୍ଟା ୱେଟ୍ କରବାକେ ପଡବା। ତ କାଲି 11 ବଜେ ଆସିଛେ ଆଜ୍ଞା, ଆଜି 11 ବଜେ ନିଶ୍ଚିତ ଭାବେ ମାନେ ଆପଣଙ୍କର ପଇସା 11ରୁ 12 ଭିତରେ ଆପଣଙ୍କର ପଇସା ପଡ଼ିଯିବା। ତ ଆର୍ ଗୁଟେ ବି ଅଛେ ଯେ ଆପଣଙ୍କର ଷ୍ଟାଟସ୍ କେନ୍ତା ଚେକ୍ କରବେ, CM କିଷାନ ଷ୍ଟାଟସ୍ କେନ୍ତା ଚେକ୍ କରବେ, ପଇସା ଚେକ୍ କେନ୍ତା କରବେ, ଆପଣଙ୍କର ପଇସା କେନ୍ତା ଆସଲା କି ନାଇଁ ଆସଲା ବୋଲି କେନ୍ତା ଜାନବେ? ତ ଦେଖୁନ୍, ଇ ଷ୍ଟାଟସ୍ ରେ ଯଦି ଆପଣଙ୍କର କ୍ଲିୟର ଦେଖୁଛେ ବେଲେ ଆଜ୍ଞା, ଆପଣ ସୁନିଶ୍ଚିତ ହେଇଯାଅନ୍, ଆପଣଙ୍କର ପଇସା ପଡ଼ିଗଲାନ। ଆପଣ ଅଧୈର୍ଯ୍ୟ ହେବାର କିଛି ଇଟା ନାଇଁ ସେ। ତ ଆସନ୍ ଚେକ୍ କରମା, ଷ୍ଟାଟସ୍ କେନ୍ତା ଚେକ୍ କରବେ। ଆପଣଙ୍କୁ ଦେଖୁଛେ, ଇ ଷ୍ଟାଟସ୍ ରେ ଯଦି ଆପଣଙ୍କର କ୍ଲିୟର ଦେଖାଲା, ପୁରା ଷ୍ଟାଟସ୍ ଦେଖେଇଦେଲା, ଆପଣଙ୍କର ପଇସା ଆରୁ ରୋକବା ଲୋକ୍ କିହେ ନି ନା। ତ ଚାଲୁନ୍ ଆଜ୍ଞା, ଦେଖମା ଷ୍ଟାଟସ୍ କେନ୍ତା ଚେକ୍ କରବେ। ଦେଖୁନ୍ ଆଜ୍ଞା, CM portal କିଷାନ ଯୋଜନା ଆସିଯାଇଛେ। ଆଉ ଏନେ ଆପଣ ମାନଙ୍କର ଷ୍ଟାଟସ୍ କେନ୍ତା ଚେକ୍ କରବେ, ଆପଣକେ ମାନେ ଟେକ୍ନିକ୍ ବାବଦରେ ମୁଇଁ ଜଣାଉଛେ। ଆଉ ଗୁଟେ କଥା ଆଜ୍ଞା, ଆପଣ ମାନଙ୍କର ପଇସା ଆସିଗଲାନ, NEFT ମାଧ୍ୟମରେ ଆସୁଛେ, ତ ଆପଣକେ 24 ଘଣ୍ଟା ଲାଗିଯିବା। କାଲ୍ ସଣ୍ଡେ ବି ଥିଲା, ରବିବାର ବି ଥିଲା, ଆପଣ ମାନଙ୍କର ଆକାଉଣ୍ଟକେ ଆସିଯିବା। ଆଜି ମାନେ କାଲିର ଭିଡିଓରେ ଆପଣକେ କହିଥିଲି 11ଟା ବେଲେ ଆସିଯିବା ବୋଲି କରି ମାନେ କହିଥିଲି, ପଇସା ଆସିଯାଇଛେ, କିନ୍ତୁ NEFT ହିସାବରେ ଆସିଛେ ପଇସା, ଆପଣଙ୍କର ପଇସା ଆଜି ପଡ଼ିଯିବା। ଯେନ୍ ପଇସା କି 24 ଘଣ୍ଟା ପୁରଲେ ନିଜର ଆକାଉଣ୍ଟ ନ ପଡ଼ସି, ଆପଣ ସେ ଟାଇମରେ ଏକା ପଡ଼ିଯିବା ଆପଣଙ୍କର ପଇସା। ତ ଆର୍ ଗୋଟେ ଜିନିଷ ନେଇକରି ଆସିଛେ ଆପଣ ମାନଙ୍କର ପାଖେ, ମାନେ କାଲିଆ, ସରି, କାଲିଆ ପୋର୍ଟାଲ ତ ବନ୍ଦ ହେଇଗଲା। ଏବେ CM କିଷାନ ପୋର୍ଟାଲରେ ଆପଣ ନିଜର ଷ୍ଟାଟସ୍ କେନ୍ତା ଚେକ୍ ପୁରା ଇଜିଲି, ତ ଆପଣ ମାନକେ ଦେଖୁଛେ ସେ ପ୍ରୋସେସ। ତ ଚାଲ, ପହଲା CM କିଷାନ ମାରିଦେବେ ଏନ୍ତା ଡଟ୍, ହେଲା। CM କିଷାନ ମାରିଦେଲେ ଆପଣ ସିଧାସଳଖ ପଲେଇ ଆଇବେ ଆଜ୍ଞା, ଇନେ କ୍ଲିକ୍ କରିବେ, ଇନେ କ୍ଲିକ୍ କରିଦେବେ। ଇନେ କ୍ଲିକ୍ କରିଦେଲେ ଆପଣ ସିଧାସଳଖ ନିଜର ପୋର୍ଟାଲକେ ପଲେଇ ଆଇବେ, ହେଲା। ହଁ, ଦେଖୁନ୍ ଆଜ୍ଞା, ଇନେ ଲେଖିଦେଲା ନୋ your status ଲେଖଲା ଆଜ୍ଞା। ଦେଖୁନ୍, ଆପଣ ନିଜେ ଦେଖିପାରୁଥିବେ, ଇନେ ନୋ your status ଲେଖଲା, ଆଉ ଇନେ ଆଧାର ନମ୍ବର ଦେଇଦେବେ, ଏଣ୍ଟର ଆଧାର ନମ୍ବର ଲେଖଲା, ଇନେ ନିଜର ଆଧାର ନମ୍ବର ଦେଇଦେବେ। ତାପରେ ଆଧାର ନମ୍ବର ଦେଲେ କାଣା କରବା ଆଜ୍ଞା? "Please enter your Aadhaar number" ଲେଖଲା। ତ ଇନର ଆଧାର ନମ୍ବର ଦେଇଦେନା ଆଜ୍ଞା। ତ ଇ ଚେକ୍ ଜାଗାନେ ଆଜ୍ଞା କ୍ଲିକ୍ କରବେ। ଚେକ୍ ଜାଗାନେ କ୍ଲିକ୍ କଲା ପରେ ଓକେ ଜାଗାରେ କ୍ଲିକ୍ କରବେ। ତାପରେ ଆଜ୍ଞା ଆପଣକେ କହେବା, ଇନେ ରେଜିଷ୍ଟ୍ରେସନ ଲଗଇନ କହେବା ଆଜ୍ଞା, ରେଜିଷ୍ଟ୍ରେସନ ଲଗଇନ। ଇନେ ଆପଣ ଆର୍ ଆଧାର କାର୍ଡ ଦେବେ। ଆଧାର କାର୍ଡ ଦେଲା ପରେ କାଣା ହେବା ଆଜ୍ଞା? ଦେଖନ୍, ମୁଇଁ ଆଧାର ନମ୍ବର ଦଉଛେଁ। ଏଡ୍ ଗୋଟେ ବାରମ୍ବାର ପଲେଇ ଆସୁଛେ ଆଜ୍ଞା। ଲଗଇନ ପାଖେ ଆର୍ ଧଲା ଜାଗାରେ ଆର୍ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆଜ୍ଞା ଦେଖନ୍, ନିଜର ଆଧାର ନମ୍ବର ଆର୍ ଇନେ ଦେବେ। ନିଜର ଆଧାର ନମ୍ବର ଦେଲେ ତାପରେ ଆଜ୍ଞା ଆପଣ କାଣା କରବେ, ଇ ଲଗଇନ ଲେଖା ଅଛେ, ଇ ଲଗଇନ ରେ କ୍ଲିକ୍ କରିଦେବେ। ତ ହେଲା ଆଜ୍ଞା ଦେଖନ୍, ସେ OTP ଦେଖଉଛେ ଆପଣ ମାନକେ। ତାପରେ ଭ୍ୟାଲିଡ ଜାଗାରେ ମାରିଦେବେ ଆଜ୍ଞା। ବେସ୍, ଦେଖନ୍, ପଲେଇ ଆଇଲା ଆଜ୍ଞା ଆପଣଙ୍କର ଷ୍ଟାଟସ୍। ଇ ହିସାବେ ଆପଣ ଦେଖବେ, ହେଲା। ତ ଆପଣ କେନ୍ କ୍ଲିକ୍ କରବେ? ଦେଖନ୍, ଆପଣ ଇନେ ଦେଖନ୍ ଆଜ୍ଞା, ଦେଖଉଛେ ଆପଣ ମାନକେ କେନ୍ କ୍ଲିକ୍ କରବେ ଯେ, ଇ ଯେନ୍ ଅପଡେଟ୍ ପ୍ରୋଫାଇଲ ଲେଖିଛେ, ଇନେ ଆପଣ କ୍ଲିକ୍ କରବେ, ହେଲା। ଦେଖୁନ୍ ଆଜ୍ଞା, ଆପଣଙ୍କର ସବୁ ଇଟା ଡିଟେଲ୍ସ ଦେଖେଇ ଦଉଛେ, ହେଲା। ଇଟା କିଏ ବି ଜନମ କଲେ, ଇଟା ନାଁ ଦେଖଉଛେ ଆଜ୍ଞା। ପହେଲା କରି ଦେଖୁନ୍, ଇଟା ସବୁ ନିଜର ସବୁ ଜିନିଷ ଦେଖଉଛେ। ତ ଇଟା ଦେଖୁନ୍, ହେଲା, ଇଟା ସବୁ ଦେଖୁଛେ। ତ ଏନ୍ତା କରି ଆପଣ ଚେକ୍ କରବେ, ଯେନ୍ ଆଜ୍ଞା ମାନଙ୍କର ବି ଇଟା ସବୁ ଦେଖାଲା ଆଜ୍ଞା, ହେଲା। ଏଟା ସବୁ ଦେଖାଲା। ଆଉ ଯେନ୍ ଆଜ୍ଞା ମାନଙ୍କର ବି ଯଦି କାଲିଆ ଯୋଜନା, ଇ ସରି, ମାନେ CM କିଷାନ ଯୋଜନା ନେ ପଇସା ପାଇବାର ଅଛି, ତ ଏନ୍ତା କରି ଚେକ୍ କରନ୍, ଆପଣ ମାନେ ନିଜେ ଜାନି ପାରବେ ପଇସା ଆସଲା କି ନାଇଁ ଆସି ବୋଲିକରି। ଏନ୍ତା ଯଦି ଅଛେ, ଆପଣଙ୍କର ପଇସା ଆରାମ ସେ ଆସିଯିବା, ହେଲା। ଆପଣ ଏନ୍ତା କରି ଚେକ୍ କରନ୍, ଆପଣଙ୍କର ମୋବାଇଲ ନମ୍ବର ସବୁ ଆଧାର କାର୍ଡ ସନେ ଲିଙ୍କ ଥିବାର ଅଛେ, ଲିଙ୍କ ଥିଲେ ଆପଣଙ୍କର ପଲେଇ ଆଇବା। ତ ଚାଲନ୍, ଏତ୍କି ଥିଲା। ନମସ୍କାର ଆଜ୍ଞା।